এই কথা মোর কপালে লেখা আসিছিলি একা ଯିବି ମୁଁ ଏକା ଭୁଲିବାକୁ ଏଇ ଦୁଃଖ ଯାତନା କାଳିଆର ହସ ଏକା ସାନ୍ତ୍ୱନା ସବୁ ଚାଲିଗଲା ପରେ ମୁହଁ ବୁଲେଇ ବଞ୍ଚିବାକୁ ଏକଳା ମୁହଁକୁ ଚାହିଁ ସେଇ ମୁହଁକୁ ଚାହିଁ ଝିଅ ଚାଲିଗଲା कनिया होई पुओ चलीगला बहु नहीं सीए चलीगला अहिय होई मत छाड़ीगला जलिबा पाई तथापि अछि ए घरे जणे मो पाई बसिछि मो पूजा घरे भुज मेलेई भुज मेलेई।